Au sau au klaing ko a lo si ga. A wi yo mwe wi Radio Veritas Asia, Langkwen Lu Samwe Sato, Paplong Shu a sara lan sakho ti kho do no lo. Paplong Shu a sakho ti kho do no, lo website ba, Facebook ba, YouTube ba, Instagram ho de, Twitter ba, pa kho na than ni wi yong no lo. Pa lo ai do, kho na than lo website la pha no a gang, account no mwe wi dang, pwokaren.rvasia.org no lo. Pa lo ai do, yu se kho na than lo Facebook, YouTube, Instagram de, Twitter la pha no a gang, account no mwe wi dang, RVA Po Karen no lo. Ai gwi ba tha bai mu khwa thi tu ti ya. A tho bu yo mwe pa kana ga ba, mu kani yo a gang, Satha Tho Para Lei Seng Hi no lo. Saluka a sa du 19 a sa bu 40 lo thang zu la 44 no lo. A wi da li thong bo wi da, yu dong no a me thi lan lo a gan da, sei wi na i ti ya na wi sa lo a ba sai, lo na sa ba lo o lo, lo na ni na tang yo a pho da, gi lo na gan lo. I mwe bong no yo, au ka du lo na me lo. A gai bo yo, mu ni mu na la pha, mo ba lo na di na da, mo ma tho wa phao na da, mo le khai na wa wa, de pa dan na, ko khao de da. Na de na phu di, au lo na pho no, mo ma lan da wi lo, gan khu a lang da. Long lo, a dang do lo a da, la phlong la phlong no, mo au lan chan nang phlong e. A gai bo yo, sa gai yu thai khwa thai na a mu la no, na ti ya e. Sa a yo, mwe ka sa yo a Satha Tho a Para lo. Na mwe pa yo ko, la ya ta ma yo a gan, thang da na mo to ya, ya mo le ko. Ya sa ri ni mwe, mo ko na ni na lu, thang da na to ya la, ya ka le. Na to ya la ki ga nai, la na te si a kla, ya ta shong pa yo tu, mwe wi da na. Sa ti la shu a pa pa, tao ya ba li a ka, pa yo tui ya ta shong, mwe wi da na. Yehowa, mwe ya sha yo tu da. Sa so mi ba ya ta le, sa la mi me na. Da, wi da de mi na ya, le sa an ta le, me si na. Tao ya le thi ge. De me ya ta da, tao ya le phe ta a to a long le pha phe, le a me jong lo. Thao ye e li la ne, le sa ti la shu, le khu long so khu no, ya ta mai sa na. A gai bo yo, na au le ya tu lo. Na nu pơ de na nu thu no, ma mơ. Na tai wai sa pwe le ya gan le ya ding ga ri pha mi ya. Na hu ya khu le tu ya tu le pwe le ya tu ya lo. Ka yai sa gi de sa kho da no. Mu phu ya khan le su dai da. Ya mu au ga khe le ya khu wa ni su khu da. Na mwe pa yo tu, la ya ta ma yo a gan, thang da na mo to ya, ya mo le tu. Ya sa ri ni mwe, mo ko na ni na lu, thang da na to ya la, ya ka le. Na to ya la ti ga nai, la na te si a kla, ya ta shong pa yo tu, mwe wi da na. Sa ယိထွေယသးသျောင် မွဲဝေဒၣ် နသိယၤလၢထံကနၢႆ လၢနသ့စ့အကျါ ယသးသျောင်ပယိသိ မွဲဝေဒၣ်နၤ စသံလၢၡူအဖၢသၣ် ထီၣ်ယဘၣ်လ့အခါ ပယိထွေယသးသျောင် မွဲဝေဒၣ်နၤ ပယိထွေယသးသျောင် မွဲဝေဒၣ်နၤ ပယိထွေယသးသျောင် မွဲဝေဒၣ်နၤ။ အကွံဘၣ်ထၢပွဲမုၢ်ခွါထံသူၣ်ယၢ အတီၢ်ဘူၣ်ယီမွဲပကနၣ်ဂၢၢ်ဘၣ် ပသၣ်ခွါဒူၣ်ဖရၣ်စံ အစသီၣ်စသၣ်အနုာ်နီၣ်လီၤ. အကွံဘၣ်ခွနၣ်စၢပူၤဒံးဂၢၢ် ကါကွံာ်မုၢ်မုၢ် 9 ဂၤဒ့ၣ်လါဆဲး မုၢ်ကနံၤယီၤယၤဖံးကနိဖး အအဲၣ်ဒိးဆၢရဲၣ်လီၤအံၤဘၣ်နသ့ၣ် ပသၣ်ခွါအစဖံးဂဲၤဖံးဘၣ် မုၢ်ကနံၤယီၤ ပဆ့ဃံးစထိမး အစဒၣ်ဘၣ်ဝ့ၢ် ယွၤအစယၣ်သးအဂၤနီၣ်လီၤ. အကွံဘၣ်ပခွနၣ်စၢပူၤဒံးဂၢၢ် စထိမးနီၣ် လ့ကစၢ်ခရံာ်အစၢမၢဖူသံ လီၤအံၤအဝ့ၢ်နီၣ် အစနၢ်လီၤအီၤဘၣ်နီၣ်လီၤ. ပဒၣ်ဘၣ်ယွၤယိာ် ကစၢ်ခရံာ် နဲဆၣ်ဒၣ်အံၤအဝ့ၢ်သံ ဘိသလဲ လၢစသၣ်ဆၢသးဆၢ အီကံၣ်ထၢၣ် အဝ့ၢ်လၢအစနၢ်လီၤအီၤဘၣ် အခုနီၣ်နီၣ်အံၤ ဖီဘံထၣ်အတရၣ်နီၣ်အံၤ အခိယူဘၣ်စထိမး ထီလၢအဂဲၤထၢၣ်ထီနီၣ်လီၤ. စထိမးသ့ၣ်ယၤလၢဘၣ်အသး လၢအစုနၢ်ရှါ လၢအကစၢ်အဖၢဂိၢ် စၢထၢၣ်ဘၣ်ဝ့ၢ် ယကစၢ်ယယွၤနီၣ်လီၤ. ကစၢ်ယွၤအစယၣ်သးအဝ့ၢ်လၢအဖၢဂိၢ်နီၣ် သ့ၣ်ယၤဒၣ်ဘၣ်ဝ့ၢ် ထံထံဆးဆးနီၣ်လီၤ. အဝ့ၢ်ဒၣ်ဘၣ်ကစၢ်ခရံာ်အဖၢလၢ် အခၣ်ဖၢလၢ် လၢအဂိၢ်ဖးဖီသံနီၣ်မး နၢ်ထၢၣ်ဝ့ၢ်နီၣ်လီၤ. စထိမးသ့ၣ်ယၤလၢဒၣ်အသး လၢအစနၢ်အဝ့ၢ်ရှါ လၢယွၤအဖၢဂိၢ်နီၣ်လီၤ. အဝ့ၢ်အစဒၣ်ဘၣ်ကစၢ်အဖၢလၢ်မး အစနၢ်အီထၢၣ်ဝ့ၢ်လီၤ. ယွၤအစယၣ်သးအဝ့ၢ် လၢပဖၢဂိၢ်ဘိသလဲနီၣ် အီနၢ်ထၢၣ်ဘၣ်စဖံထဲ မီၣ်ဘံဘၣ်ကစၢ်ခရံာ်သၢဘျၢဂီၤ ကစၢ်ခရံာ်ယုၢ်ထၢၣ်အဝ့ၢ် လၢစယၣ်သးမ့ၢ်သး လၢစချဲဖျိ လပာ်ဘၣ်နၢ်ဖျိနီၣ်လီၤ. စံးထၢၣ်ဝ့ၢ် စဖံထဲ သးမၤစၢၤလၢ နဂဲၤဘၣ်ဆံးနီၣ်လဂ့ၤ, စၢနၤယၤယီၤဆံး, စဖံထဲထိးဆၢဘၣ်ကစၢ်ခရံာ်အစယၣ်သးဒဲ အစယုၢ်ထၢၣ်နီၣ် အဝ့ၢ်ဂီၤဝ့ၢ်နီၣ်လီၤ. ကစၢ်ခရံာ်အစယုၢ်ထၢၣ်နီၣ် ဃံလၤဝ့ၢ်ဒူဒူၣ်ဒ့ၣ်လီၤ. အစယၣ်သးအီၣ်ဃ့ပသလဲနီၣ် မွဲပနၢ်သံးဝ့ၢ်ယိာ်လီၤ. အကွံဘၣ်ထၢပွဲဒံးဂၢၢ် ကစၢ်ယွၤအစယၣ်သးအီၣ်ဖီလိာ်ဒဲ သၢဆၢသးဆၢဝ့ၢ်ပၢ်ကိးဂၤနီၣ် ထိးလၢမၤဘၣ်လၢနစသးမၢဖၢနီၣ်လဂ့ၤ, စၢနၢ်ဝ့ၢ်တၡးလၢနစသးမၢဖၢနီၣ်လီၤ. ပသၣ်ခွါစ့ဝ့ၢ် ပနၢ်ဂၢၢ်ဘၣ်လၢလ့စ့ဃံးဖၢ စသီၣ်လဖးလၢအမွဲဝ့ၢ် ဖးလၢအသးဆၢလဂၤ အစအဲၣ် အစယုၢ်လၢ် ဒဲအစယၣ်သးနီၣ် အဃၣ်ထၢၣ်ဝ့ၢ်နံၤဘျၢအံၤ လ့အီၣ် အယူဘၣ်ဝ့ၢ် ထိးဆၢဝ့ၢ် လၢစအၣ်ဝံအဝါသ့ၣ်နီၣ်လီၤ. ယွၤအစအဲၣ် ယၢၤသးဖိၡူဝ့ၢ်နီၣ် စချဲလၢဖျီၣ်ထၢၣ်ဘၣ်လၢ်နၤ ယွၤနီၣ် အီခိၣ်ယူၢ်လၢ်ဘၣ်ကိးကၢ်နီၣ်လီၤ. ကဘၣ်အီခိၣ်ယူၢ်လၢ်ဘၣ်နီၣ် စပှံစထၢအသးနံၤအံၤ မွဲစပနီၣ် ယွၤနီၣ် ဖံးလၢအံၤဘၣ်စယၣ်သးနီၣ် အီၣ်လၢစနၢ် စယုၢ်လၢ်ယွၤအီၣ် လၢသးအစဂၢၢ်ခၢၣ်နီၣ်လီၤ. ယွၤအသးဆၢသၢဆၢလၢပဝ့ၢ်သ့ၣ်နီၣ် ထီမွဲစဒဲးဘၣ်နၢ်မ့ၢ်နီၣ် ပကဂဲၤထၢၣ်ဒဲး လၢအဝ့ၢ်အီၣ်အဂၢၢ် ဖံးဂဲၤဖံးဘၣ်ဘၣ်နီၣ်လီၤ. လၢပစမးသ့ၣ်နီၣ် ကဲထၢၣ်လၢကစၢ်ခရံာ်ဖၢလၢ်လီၤ. ပကန့ၢ်ထၢၣ်ဘၣ် စဘျၢဒဲးလၢအဝ့ၢ်အီၣ်နီၣ်လီၤ. လၢကစၢ်ယွၤအီၣ်နီၣ် ပကန့ၢ်ဒဲးဘၣ် စအဲၣ်သး လၢအီၣ်ကံၢ်အံၤဘၣ်အဖုၣ်အထီၣ်နီၣ်လီၤ. မွဲစပနီၣ် စ စထီမါနီၣ်နာ်သံဘၣ်ယွၤအစံယၢၣ်သးနီၣ်လီၤ. အုၣ်လၢထဲဝ့ၣ် သုးဘုတ်ထဲအသးလၢယွၤအီၣ်နီၣ်လီၤ. မွဲစပနီၣ် စပံးထၢၣ်နီၣ် နာ်သံဘၣ်ယွၤအစံယၢၣ်သးနီၣ်လီၤ. အုၣ်လၢထဲဝ့ၣ် သုးဘုတ်ထဲအသးလၢယွၤအီၣ်နီၣ်လီၤ. ယွၤအစံယၢၣ်သးနီၣ် ကဲဒူၣ်ဝ့ၣ် အၢဝ့ၣ်လၢပဂၢၢ်ကိးဂၤနီၣ်လီၤ. လၢပစီၤမၢ်သးဖၢၣ် အကၢဒူၣ်ဝ့ၣ်ကမံနီၣ် စဒူသးစုနဲကဘၣ်အီၣ် လၢယွၤအစံယၢၣ်သး စုနဲဘၣ်ယွၤအစသၢၣ်ဆၢသးဆၢ ယူခွါဒဲ ဒုးနဲဒဲပသးလၢယွၤအဖၢလၢ် ဘၣ်ထူလဖၣ်နီၣ်လီၤ. အဲၣ်ကွံဘၣ်ပခိၣ်နၢ်စီၤပူၤသံၣ်ဧၢ, ဘူၣ်ယိၤပသၢခွါဖရၣ်စံးလါသံယၣ်အံၤဘၣ် ယွၤအစံယၢၣ်သး အသၢၣ်ဆၢသးဆၢ လၢပၡါအဖၢဂုၤ လၢနဲဖျီထၢၣ်အံၤဘၣ် လၢ 48 ဘၢနီၣ်လီၤ. လၢပသးမၢၣ်ဖၢ ပကထုးစၢၣ်န့ၢ်ဘၣ်ယွၤအစံယၢၣ်သးအဂၤ ယူခွါဒၣ်ခီလၢပသးမၢၣ်ဖၢကိးနံၤနီၣ်လီၤ. အဲၣ်ကွံဘၣ်ပခိၣ်နၢ်စီၤပူၤသံၣ်ဧၢ, မွဲနသံကထုးစၢၣ်န့ၢ်ဘၣ် ယွၤစအဲၣ်ဒဲး အစံယၢၣ်သးကိးနံၤကိးဂၤလၢ်ဆဲး. အကွိဘၣ်ထၢဖၢမုၢ်ခွါထံဒိၣ်ဒံးဂၢၼ် အထီၣ်ဘူၣ်ယီမွဲပကနၣ်ဂၢၢ်ဘၣ် အထီၣ် 400 သၠၢဖၣ်ဖူလၢဖၣ်အနုာ်နီၣ်လီၤ. အကွိဘၣ်ပခိၣ်နၢ်စၢဖှိၣ် ထၢဖှိၣ်ထံသိထၢလီၤဒဲး ဖုဒ့မုၣ်ဖုဒ့ခွါသ့ၣ်ဧၢ, မုၢ်ကနုာ်ယီမွဲထီၣ်န့ၢ်ဝဲဒၣ်လၢ ထီၣ် 400 သၠၢဖၣ်ဖူလၢဖၣ် စထံးလၢဒီးလၢယီၤကၠီ ယၤနနဲၣ်စၢဃံဘှါ ကရၢလၢနသ့ၣ်စၢဘိသ့ၣ်လၢနီၣ် ခိၣ်နၢ်ဘၣ်လၢစမၢလၢသးဃုာ်ဖၢ ကိးဂၤဒဲးစဲး. ကဲ အကွိဘၣ်ပခိၣ်နၢ်စၢဖှိၣ် ထၢဖှိၣ်ထံသိထၢလီၤဒဲး ဖုဒ့မုၣ်ဖုဒ့ခွါသ့ၣ်ဧၢ, အစိထၢသးဃုာ်မုၢ်ကိးဂၤဒဲးန့ၣ် မုၢ်ကနုာ်ယီမွဲထီၣ်န့ၢ်ဝဲဒၣ်လၢ သၠၢစထံးလၢဒီးလၢယီၤကၠီ လၢနကလါနသ့ၣ်စၢအခိၣ်တၢနီၣ်မွဲဝဲ ပာ်လၢခွဲးၡွဲရၣ်သးစၢသ့ၣ်ခိၣ်လီၤစၢကိၣ်နီၣ်လီၤ. စၢပူၤယီမွဲဝဲဒၣ် ကၠၢပၢၣ်စၢပူၤလၢယွဲနီၣ်လီၤ. ခိၣ်နၢ်ဂီၤထီၣ်န့ၢ်နၤန့ၣ် ဖုဒ့မုၣ်ဖုဒ့ခွါသ့ၣ်ဧၢ, လၢကစၢ်အိၣ်ကၠၢပၢၣ်ခၢၣ်ဒီးနီၣ် အ့မွဲဖုသးစၢဖံးသးစၢသ့ၣ်အသးထၢၣ်ဘၣ်ဃိစံးတၢ် လ့ခွဲးၡွဲထါဝံၤလၢခိၣ်လီၤခိၣ်နီၣ်လီၤ. ဖုဒ့မုၣ်ဖုဒ့ခွါသ့ၣ်ဧၢ, ပကဲပစၢ်ကဂၤ ပသးထၢၣ်ဘၣ်ဃိစံးမးနီၣ် ပစၢ်လီၤယိလၢသု အသွၣ်ခၣ် အခိၣ်ဘှါ အယၢၣ်ဒဲကိး အနၢ်အၢ မ့ၢ်သးဒၣ်စ့ကျါလၢအ့ဒဲး အဂဲၢ်ဘၣ်မွဲလၢစၢ်စ့လၢသု အ့မွဲသးစၢ်သ့ၣ်အသးထၢၣ်ဘၣ်ဃိစံးစွါဘိ မၤစၢၤန့ၢ်နၢမံၤလၢအ့အကၠီ ပာ်လၢပၢခၢၣ်ကၠၢပၢၣ်ခၢၣ်ဒီးစကွါနီၣ် အမၢအထံးခၢၣ်ပူၤသ့ၣ် လ့ခွဲးၡွဲခွဲးလၢခိၣ်လီၤခိၣ်နီၣ်လီၤ. တဝၢကတဝၢဖုသးစၢ်လၢဂၤ အသးထၢၣ်ဘၣ်ဝဲဃိစံးနီၣ်လီၤ. အဖိခွါန့ၢ်ဂၤ ဖိလိလၢဆိပာ်ဂီၤ ကလ့ခွဲးၡွဲအဖးလၢသု အဝဲခွါဝဲဒၣ် ယိလၢအမ့ၢ်ယၤ အဖိခွါဝဲဒၣ်ယိလၢအလၢခဲ လ့လၢခိၣ်လီၤနီၣ်လၢသု လ့လၢဖၢသးနီၣ်အထီၣ် ဖုသးစၢ်နီၣ် အ့မွဲဒၣ်သ့ၣ်ထဲသ့ၣ် ခိၣ်အိၣ်ခးဝဲဂီၤ ခွဲးလၢထါဝဲလၢဖၢသးနီၣ်လီၤ. အဖိခွါန့ၢ်ဂၤနီၣ် အစၢဖးလၢသု ဝူဖး နလီၤအိၣ်ခးထါသ့ၣ်ထဲ နမုၢ်ဂၤထဲထဲလၢယဲၢ်ဘိသိး နကသ့ၣ်ယၤဖၢသးအဂၢၢ်ဝဲ မွဲအ့ ယအိၣ်ခးထါသ့ၣ်ထဲသ့ၣ်ယီၤ ယဖိခွါသ့ၣ်အဂၢၢ်လီၤ. စသ့ၣ်နီၣ် မွဲဝဲဒၣ်ယဂၢၢ်လီၤ. ဖုသးစၢ်စံးဆၢထဲဘိယီၤသိးနီၣ်လီၤ. လၢနဂ့ၤ ဖုသးစၢ်အစချဲနီၣ် အဖိခွါန့ၢ်ဂၤ မွဲလၢအီၣ်က့ၤထၢၣ်သၢထၢၣ်သးဘၣ်နီၣ်လီၤ. ထီၣ်လၢခိၣ်လီၤခိၣ်ကစၢ် ခွဲးလၢအဖးဂီၤ အဝဲခွါနီၣ်စဲးဖၢ ပကထဲန့ၣ်လၢပဂဲၤအလၢအိၣ်နၢလၢအ့ ဂၤထဲန့ၣ်မွဲဖၢသးကဘီနီၣ်လီၤ. ဖုသးစၢ်လၢဂၤ အီၣ်အလၢနီၣ် အခိၣ်အီၣ်အ့ ယၢၣ်တၢန့ၣ်မအီနီၣ်စံးအ့ စအၢၣ်စအီမအီနီၣ်စံးအ့ ဖုသးစၢ်လၢဂၤ စချ့အသးဒူဒူဒ့ၣ်ဂီၤ အဝံအစၢ်မွဲကသ့ၣ်စ့နီၣ်လီၤ. မုၢ်မ့ၢ်နကစၢ် ဖုသးစၢ်အဖိခွါန့ၢ်ဂၤနီၣ် ထဲဘၣ်လၢအ့ ဂၤထဲခဲလၢာ်ထဲလၢအဖးအီၤနီၣ်လီၤ. ဖုသးစၢ်နီၣ်စဲး ဝူဖိခွါသ့ၣ် နသ့ၣ်ထဲန့ၣ်အ့ယၤ စခၢယိန့ၣ် နသ့ၣ်မၤမနုၤလဲၣ်. ဖးဧၢ ပထဲလၢယဲၢ်ဘၣ်လၢအ့ ပဒၣ်ဖၢသးအ့ ထဲန့ၣ်ထဲဘၣ်ဖၢသးကလိဝီ အတပှဲၤန့ၢ်ဂၤ ယိထၢၣ်န့ၣ်အဖးလၢဆိပာ်ဝီဂီၤ ဂၤထဲန့ၣ်လၢအယဲၢ်နီၣ်လီၤ. အဖိခွါန့ၢ်ဂၤ စ့ကိစ့တၢအဖးဒူဒူဒ့ၣ်ဂီၤ အီၣ်က့ၤသုးထၢအဖးသးဘီလၢယဲၢ်ဖၢလၢဂီၤ လ့န့ၢ်အ့ဝ့ၢ်မ့ၢ်ကိးနံၤဒဲးနီၣ်လီၤ. ကနံၤနီၣ်တၢ် စကွါနီၣ်စ့အထံးခၢၣ်ပူၤသ့ၣ် လၢမ့ၢ်ဖၢဝဲဖျ့ခၣ်နီၣ် မၤထီကဲထၢဖျု နသ့ၣ်မၤလၢန့ၢ်ဘၣ် နသ့ၣ်ကဘၣ်သ့ၣ်ထၢအလၢနီၣ်လီၤ. ထံးခၢၣ်ပူၤသ့ၣ်လၢဖး သးမၤစၢၤလၢသု, ထံးခၢၣ်ပူၤသ့ၣ်လၢဖး အသးစၢၣ်ဝဲဒူဒူဒ့ၣ်နီၣ်လီၤ. အတပှဲၤန့ၢ်ဂၤနီၣ်စ့ၣ် လ့လၢအဖးအီၤဂီၤ လီအံၤအဖးအဂၤအံၤဖၢလၢသု, လၢခဲဖုသးစၢ်နီၣ်စံးဆၢထဲအဖိသ့ၣ် လီခီနီၣ် မၤစီၤထါလၢထံလၢထံ မၤလၢဘိသိးဖျုလူဂီၤ အလူလၢထၢအနီၣ်ဂီၤ ဃူလၢလၢမ့ၢ် ကဲထၢဖျ့ခၣ်နီၣ် လ့န့ၢ်အံၤစကွါနီၣ်လီၤ. အဖိခွါသ့ၣ်နီၣ်စ့ၣ် မၤဝဲဘိသိးအဖးလီၤထါအံၤနီၣ်လၢသု, စကွါလၢဂၤ ဒၣ်ဘၣ်ဝဲကစၢ် အသးဃုာ်ဒူဒူဒ့ၣ်ဂီၤ အစၢသးဘၣ်တပှဲၤန့ၢ်ဂၤနီၣ် နသ့ၣ်အစကိးဘၣ်ကိးသ့ၣ်အီၤ နသ့ၣ်ဒၣ်န့ၣ်တကလဲၣ်. အတပှဲၤန့ၢ်ဂၤ လီအံၤစကွါအဖးအဂၤလၢသု, စကွါလၢဂၤ စးထီၣ်လၢအခဲအံၤနီၣ် စ့စၢၤ လၢယပၢခၢၣ်ဘၢယီၤ ဖံးသးစၢ်ဖုသးစၢ်သ့ၣ် ခွဲးၡိလၢကစ့နီၣ်လီၤ. အဖိခွါန့ၢ်ဂၤနီၣ်စ့ၣ် လၢစမၢလၢသးဃုာ်အဖၢ ဂၤထဲစဲးလၢအယဲၢ်ဂီၤ ထဲဆိလၢထဲအဖးသးဘီလၢအယဲၢ်ဖၢ ဖုသးစၢ်လၢဂၤ အသးဃုာ်အါမးဒ့ၣ်နီၣ်လီၤ. ကဲ ဖုဒ့မုၣ်ဖုဒ့ခွါသ့ၣ်ဧၢ, လၢနလီအံၤဘၣ်နသ့ၣ် စၢ်ပူၤယီၤနီၣ် မွဲဒၣ်ထီယၢ်လီၤန့ၣ်, ကဲ အကွံဘၣ်ပခိၣ်နၢ်စၢဖှိၣ်ဒဲး ဖုဒ့မုၣ်ဖုဒ့ခွါသ့ၣ်ဧၢ, လၢနကမိၣ်လၢနသ့ၣ် လၢစၢ်ဘီယီၤဖုသးစၢ်နီၣ် ကဘၣ်သ့ၣ်အဂၢၢ် သးမၤဝဲနၢစ့ပူၤအံၤဂီၤ အၢၼ်ယူၢ်ၶႆႇၵႄႈဝဲဒၣ်လၢအဖိသ့ၣ်အဂၤနီၣ်လီၤ. ဖိဒံမုၣ်ဖိဒံခွါသ့ၣ်ဧၢ, နသ့ၣ်နါဂၢၢ်ဘၣ်နနၢ်လၢ နသ့ၣ်ဆါဝံၤအီၤ မိၢ်ဖးခုၣ်တၢ်ဃိဒူၣ်ဘိသ့ၣ်လၢနီၣ် နနၢ်နၢ်တဆါ နသ့ၣ်ကသ့ၣ်ယၤလဲၣ်. ဖိဒံမုၣ်ဖိဒံခွါသ့ၣ်ထၢလီၤ, မ်နသ့ၣ်ကလီၢ်ကွဲလၢစကိၣ်ဘၣ်ကိၣ်သ့ၣ်အီၤတၢ်, မ်နသ့ၣ်ကသ့ၣ်ယၤမိၢ်ဖးခုၣ်တၢ်ကိးဂၤဒဲးလၢစဲး. ဖိဒံမုၣ်ဖိဒံခွါသ့ၣ်ထၢလီၤ, စခိးစတၢ်န့ၣ ယတၢ်ဖျၢၣ်စူၤဘၣ် နဆၢၡၢလၢသ့ၣ်ထၢလီၤ, ဝဲလၢနအၢဘၣ်ယၤ, နဘၣ်ထိၣ်ခံလၢယဂၤ, နနၢ်ခီၣ်ထၢဂၤယၤ, နသ့ၣ်စ့ခံယွၤဝဲဒၣ်, အိၣ်ဆၣ်ဂၢၢ်နဆၢအါယၤ, အိၣ်ဝဲဒိၣ်မး အိၣ်ဆၣ်သးဘီဧၢ, လၢယဆၢအါယၤဝဲအကၠီ, ကွဲးဖျါလၢဘၣ်ယၤလၢ ယဆၢလၢကွဲးလၢအဘၣ်, ယမိၢ်ပ့ၤလၢယသး လၢနဂၤအိၣ်ဆၣ်ဂၢၢ်, နမွဲဂ့ၤဆၢမွဲဂ့ၤ မွဲလၢနဂၤ ယနၢ်ခီၣ်လဲၤနသး, သိဘိအဘၣ်နသး, စီၤယ့ၣ်ၡူးဧၢ, ယဂဲၤစိလၢနအါ ယတၢ်ဖျၢၣ်စူၤဘၣ် နဆၢၡၢလၢသ့ၣ်ထၢလီၤ, ဝဲလၢနအၢဘၣ်ယၤ, နဘၣ်ထိၣ်ခံလၢယဂၤ, ယနၢ်ခီၣ်ထၢဂၤယၤ, နသ့ၣ်စ့ခံယွၤဝဲဒၣ်, အိၣ်ဆၣ်ဂၢၢ်နဆၢအါယၤ, အိၣ်ဝဲဒိၣ်မး အိၣ်ဆၣ်သးဘီဧၢ, လၢယဆၢအါယၤဝဲအကၠီ, ကွဲးဖျါလၢဘၣ်ယၤလၢ ယဆၢလၢကွဲးလၢအဘၣ်, ယမိၢ်ပ့ၤလၢယသး လၢနဂၤအိၣ်ဆၣ်ဂၢၢ်, မုၢ်မွဲဂ့ၤဆၢမွဲဂ့ၤ မွဲလၢနဂၤ ယနၢ်ခီၣ်လဲၤနသး, သိဘိအဘၣ်နသး, စီၤယ့ၣ်ၡူးဧၢ, ယဂဲၤစိလၢနအါ, စီၤယ့ၣ်ၡူးဧၢ, ယဂဲၤစိလၢနအါ စီၤယ့ၣ်ၡူးဧၢ, ယဂဲၤစိလၢနအါ. ယဘၣ်သးဝံၣ်ဒဲးကိးစၢ်, ပမွဲဖျိ ပမွဲဖျိကိးဂၤ, နၤနမွဲပဖျိလၢဂၤ နကဘၣ်အဲၣ်ယၤ, ပဖျိမုၣ်ကဘၣ်အဲၣ်ပဖျိခွါ အနီၢ်မွဲဂၤ. မုၢ်ကနံၤယီၤအဂၤ ပစခိထံၣ်ခိၣ်ဒီးမွဲဝံၤဒၣ်ယီၤလီၤ. အခွံဘၣ်ခိၣ်နၢ်စၢဖုသ့ၣ်ထီၣ် အလၢမုၢ်လါသးဃုာ်ဒဲ မွဲဒိးန့ၢ်ဘၣ် ကစၢ်ယွၤ အစမုၢ်စလါ စမုၢ်စၡူ စူၢ်စူၢ်ဂ့ၤစူၢ်ဘှါ ကိးဒံကိးဂၤလၢ်စ့ၢ်.